ອ້າຍພີ່ມັນກໍເດີນທາງມາຢ້ຽມຢາມ. ສະບາຍດີ ຜູ້ໄທດຳແອດເວັນເຈີນີ້ພີ່ນ້ອງ. ສະບາຍດີນ້ອງຊາຍ. ຄັບຜົມ. ໂອ້ ບ່າວເອ ທີມງານບ້ານນາ. ແລ້ວມື້ນີ້ພິເສດແນ່. ສະບາຍດີຄັບ ພີ່ໆ FC ນ້ອງຕຸກນະຄັບ. ກາບທັກທາຍສະບາຍດີ ບັນຍາກາດຍາມຄ່ຳຄືນພີ່ນ້ອງເນາະ. ຍິນດີຕ້ອນຮັບສູ່ຊ່ອງວິຖີລາວ. ສຳລັບມື້ນີ້ບ່າວຕຸກ ຫຼັງຈາກທີ່ພາຫຼວງຕາເນາະໄປບໍລິຈາກເຄື່ອງ ແລະ ຫຼັງຈາກນັ້ນເພິ່ນກໍໄດ້ກັບໄປສົ່ງເພິ່ນທີ່ພູຫ້າຫຼັກ ແລ້ວກໍໄດ້ແຍກຍ້າຍກັນເນາະ. ບ່າວຕຸກກໍກັບມາເມືອງນອງ ເພິ່ນກໍກັບໄປບ້ານຂອງເພິ່ນ ກໍຄືຈັງຫວັດສຸລິນ ແລະ ໂທຫາເພິ່ນແລ້ວມື້ເຊົ້ານີ້ ກໍຖືວ່າເພິ່ນ ຕອນນີ້ເພິ່ນກຳລັງເດີນທາງ ຫາກໍຮອດຈັງຫວັດສຸລິນເປັນທີ່ຮຽບຮ້ອຍແລ້ວພີ່ນ້ອງເນາະ. ກໍຕ້ອງຄິດຮອດຄິດເຖິງກັນເປັນເລື່ອງທຳມະດາ ແຕ່ວ່າມັນກໍຕ້ອງມີການຈາກລາເນາະ ແລ້ວກໍເຫຼືອໄວ້ພຽງຄວາມຊົງຈຳດີໆ ທີ່ເຫຼືອໄວ້ໃຫ້ເຮົາຄິດຮອດຄິດເຖິງກັນ. ຫຼັງຈາກທີ່ຫຼວງຕາເມືອແລ້ວເນາະ ທຳພາລະກິດເສັດສິ້ນ ກໍມີທາງຢູທູບເບີເນາະ ຈາກພີ່ນ້ອງຈາກຝັ່ງໄທສາມຄົນ ເດີນທາງມາຢ້ຽມຢາມບ່າວຕຸກອີກເນາະ. ຫຼັງຈາກທາງນັ້ນເມືອ ທາງນີ້ກໍມາເລີຍປຸບເລີຍເນາະ. ເຮົາກໍຖືວ່າປະສານຕໍ່ອີກ ແລ້ວມື້ນີ້ກໍບັນຍາກາດຍາມຄ່ຳຄືນ ມື້ຄືນນີ້ມາກັບຄ່ຳແດ່ເນາະ ແລ້ວກໍຮັບແຂກຮັບຄົນ ກໍເລີຍບໍ່ໄດ້ອັດວິດີໂອ ຫຼືວ່າບໍ່ໄດ້ຖ່າຍວິດີໂອກັບທີມງານ. ທີ່ຈິງເພິ່ນເດີນທາງມາແຕ່ວານນີ້ ແລ້ວມື້ນີ້ເຮົາກໍນັດເພິ່ນມາກິນເຂົ້າຢູ່ນີ້ ຫຼັງຈາກທີ່ເພິ່ນໄປຖ່າຍຄລິບເລາະແຖວເມືອງນອງແຫຼະ ແຕ່ບ່າວຕຸກບໍ່ໄດ້ໄປນຳເນາະ ເມື່ອຍຫຼາຍເນາະ. ມື້ນີ້ກໍເລີຍວ່າຊິເຮັດນີ້ແຫຼະພີ່ນ້ອງ ແຈ່ວເພຍນີ້ເນາະ ນີ້ເນາະ ແຈ່ວເພຍ ຊິເຮັດຈຸ່ມມື້ນີ້ເນາະ ນີ້ເຮັດຈຸ່ມ ເຮັດຈຸ່ມປັນເພິ່ນກິນມື້ນີ້ເນາະ ມີຈຸ່ມຊີ້ນ ຈຸ່ມເນື້ອງົວ. ສະບາຍດີແມ່ນິຕາ. ສະບາຍດີ. ອັນນີ້ແມ່ນິຕາພີ່ນ້ອງເນາະ ມາກໍບໍ່ໄດ້ອັນນັ້ນເດ້ ແຂກເຮົາຫຼາຍມື້ນີ້ເນາະ. ໂອ້ ນີ້ພີ່ນ້ອງ ອາຫານອະລ່ອຍໆ ນີ້ມີເນື້ອງົວເນາະ ຄັກແທ້ນີ້ ວ້າຍ ຊອຍຈຸພີ່ນ້ອງເອີຍ ຄັກອີ່ຫຼີ. ອັນນີ້ເຮົາຊິຈຸ່ມເນື້ອງົວນີ້ໄປສູ່ເພິ່ນກິນມື້ນີ້ ແມ່ນິຕາເພິ່ນຊອຍຮຽບຮ້ອຍນີ້ ເສືອຮ້ອງໄຫ້ເນາະ ແລ້ວກະເຄື່ອງໃນ ມີຕັບອີກເນາະ 3,000 ລື ຄົບເລີຍນີ້ເນາະ. ໃຫ້ແມ່ນິຕາຈັດການຮຽບຮ້ອຍ ແລ້ວກໍຖ້າໃຜຢາກໜຶ້ງເຂົ້າຮຽບຮ້ອຍເນາະ ຖ້າໃຜຢາກໜໍ່ໄມ້ ນີ້ຕົ້ມໜໍ່ໄມ້ ດຽວໃຫ້ແມ່ນິຕາເຮັດຕົ້ມໜໍ່ໄມ້ຮຽບຮ້ອຍ ແລ້ວກໍເຮັດແຈ່ວກະປິພີ່ນ້ອງເອີຍ. ຕອນນີ້ຂໍເວລາເອົາຜັກໄປລ້າງກ່ອນ ເຮົາຕ້ອງເອົາເກືອລົງໃສ່ ເພື່ອຂ້າເຊື້ອ. ໂອ້ໂຫ ປວກຂຶ້ນເລີຍນີ້ ບໍ່ໄດ້ຢູ່ເຮືອນຫຼາຍມື້ນີ້ ດຽວມື້ຈັດການມັນ. ອັນນີ້ກໍຄືຂ້າເຊື້ອຊະກ່ອນ ດຽວເຮົາອອກໄປຂ້າງນອກ ໄປຂ້າງນອກກ່ອນ. ໂອເຄ ປະມານນີ້. ໂອ້ ໂອ້ ຊາມໃຫຍ່ອີ່ຫຼີ ມັນມີບ່ອນວ່າງແລ້ວ. ໂອເຄ ດຽວເຮົາເປີດນ້ຳໃສ່ລ້າງຈັກສາມນ້ຳພີ່ນ້ອງ ເພື່ອໃຫ້ຂີ້ດິນ ແລ້ວກະລ້າງສານພິດມັນອອກກ່ອນເນາະ. ແທນໆ ເພຍຂົມໆ ພີ່ນ້ອງເນາະ ນີ້ໃສ່ໄຂ່ລົງໄປ ຕົ້ມປາໃສ່ໜັງໝູ ເມນູມື້ນີ້ແຊບໆ ຜັດຜັກບຸ້ງໄຟແດງ. ເຮົາກຳລັງກຽມລໍຖ້າຢູ່ ມື້ນີ້ມີແຂກພິເສດມາຢ້ຽມຢາມເຮົາ ແຕ່ທີ່ຈິງມາແຕ່ວານນີ້ແຫຼະ ແຕ່ວ່າບ່າວຕຸກບໍ່ໄດ້ຖ່າຍ ເພາະວ່າຕິດພາລະກິດເນາະ ໄປສົ່ງຫຼວງຕາເສັດສິ້ນແລ້ວ ເຮົາກໍນັ່ງກິນເຂົ້ານິດໜ້ອຍເນາະ. ຫຼັງຈາກນັ້ນກໍອ້າຍພີ່ເພິ່ນກໍເດີນທາງມາຢ້ຽມຢາມ. ສະບາຍດີ ຜູ້ໄທດຳແອດເວັນເຈີນີ້ພີ່ນ້ອງເນາະ. ມາແຕ່ວານແລ້ວລະ ແຕ່ຄ່ຳລະ ກໍເລີຍບໍ່ໄດ້ລົງຄລິບ ບໍ່ໄດ້ຖ່າຍຄລິບກັນເນາະ ເມື່ອວານນີ້ເລີຍບໍ່ໄດ້ເຈີກັນເນາະ. ກະມື້ນີ້ຕຸກຕ້ອນຮັບດີມາກເລີຍພຸ້ນນະ ເຕັມໂຕະເລີຍ. ທຸກຄັ້ງມາກໍປະທັບໃຈຕະຫຼອດ. ມາພໍດີເລີຍ ມາຄັນນີ້. ໂອເຄ ສະບາຍດີນ້ອງຊາຍ. ຄັບຜົມ. ໂອ້ ບ່າວເອ ທີມງານບ້ານນາ ເຂີຍເມືອງນອງຊັ້ນນີ້. ຢອກໆໆ ຄັບພີ່ນ້ອງຄັບ. ເຂີຍເມືອງນອງມາຕາມສັນຍາພີ່ນ້ອງເນາະ. ຄັບ ຫຼາຍຟ້າຫຼາຍປີແລ້ວເນາະ ທີ່ບໍ່ໄດ້ມາເຈີກັນເນາະ. ປະມານ 5 ເດືອນ. ປະມານ ເຈີກັບພີ່ຕຸກຮອບນັ້ນກໍເຈີກັນຊື່ໆ ແຕ່ວ່າກໍບໍ່ໄດ້ສັງສັນກັນປານໃດ. ບໍ່ໄດ້ອັນນັ້ນປານໃດ. ມີແຕ່ເດີນທາງໄປໄທ ໄປຫານ້ອງນາງເອກເພິ່ນແດ່ຈັກໜ້ອຍ. ເພາະວ່າໃຜກະວຽກພີ່ນ້ອງເອີຍ. ຄັບ. ເນາະ ວຽກກໍຄືວຽກ ວຽກໃຜວຽກມັນຕາມໜ້າວຽກ ແລ້ວເຮົາມີເວລາຄ່ອຍຄ່ຳລົງແລງ ເຮົາກໍມາເຈີກັນຄືຈັ່ງຊີ້ເນາະ. ຄັບ. ບັນຍາກາດຄ່ອຍຄ່ຳລົງແລງບໍ່ມີຫຍັງຫຼາຍພີ່ນ້ອງເນາະ ພາອ້າຍພີ່ເພິ່ນ ແລ້ວກໍນ້ອງນຸ່ງເພິ່ນມານີ້ແຫຼະ ກິນເຂົ້າກິນອາຫານ ກໍອາດຊິບໍ່ມີຫຍັງຕ້ອນຮັບຫຼາຍເດີ ເພາະວ່າອັນນີ້ກໍເດີນທາງມາແຕ່ປະເທດເຈົ້າພຸ້ນລະເນາະ. ມາແລ້ວກໍບໍ່ໄດ້ ນັ້ນລະ ມາແຕ່ປະເທດໄທພຸ້ນແຫຼະ ກໍເລີຍວ່າບໍ່ໄດ້ມີຫຍັງຕ້ອນຮັບມາກມາຍກ່າຍກອງ ມີແຕ່ຫົວໃຈເນາະ ມີແຕ່ຫົວໃຈ. ກັບຮອຍຍິ້ມນີ້ແຫຼະເນາະ. ແມ່ນບໍ່? ຕ້ອນຮັບອ້າຍພີ່ເພິ່ນ ແລ້ວກໍນ້ອງນຸ່ງເພິ່ນເນາະ. ມື້ອື່ນເຮົາຊິເປັນ ຍັງອີກຜູ້ໜຶ່ງເນາະ ທີ່ບໍ່ທັນເດີນທາງມາ. ຕອນນີ້ເຮົາກຳລັງຕັ້ງວົງຖ້າ ບໍ່ແມ່ນເນາະ ກຳລັງຊິກິນເຂົ້າຖ້ານີ້. ຕັ້ງກໍໄດ້ດອກ. ນີ້ ຜັກເນາະ ເຄີຍກິນຢູ່ຕິຈຸ່ມນີ້? ອັນນີ້ເຂົາເອີ້ນວ່າຈຸ່ມເນື້ອ. ຈຸ່ມເນື້ອ ຈຸ່ມເພ້ຍ ເຂົາເອີ້ນວ່າຈຸ່ມເພ້ຍ. ນັ້ນແຫຼະ. ບ້ານເຮົາເອີ້ນແຈ່ວຮ້ອນເນາະ. ແຈ່ວຮ້ອນ. ເອີ ແຈ່ວຮ້ອນບໍ່? ແຈ່ວຮ້ອນເນາະ. ໂອເຄ. ເອີ້ນຈຸ່ມ. ເອີ ອັນນີ້ເອີ້ນຈຸ່ມ. ເພິ່ນຊິເອີ້ນຈຸ່ມປາ ຈຸ່ມເພ້ຍ ຈຸ່ມຈີນ. ແມ່ນລະ. ແມ່ນບໍ່? ອັນບ້ານເຮົາເອີ້ນແຈ່ວຮ້ອນ. ແມ່ນລະ ຈຸ່ມຈີນນີ້ຢ່າງໜຶ່ງ ຢ່າງໜຶ່ງອີກ. ອັນນີ້ເຂົາເອີ້ນວ່າແຈ່ວ ໝ່າລ່າເນາະ. ແບບອີກແບບຢ່າງໜຶ່ງອີກເນາະ. ຄັບ. ແຕ່ອັນນີ້ເຮົາໃຊ້ທຽນພີ່ນ້ອງເນາະ ເປັນທຽນແບບນີ້ເນາະ ຕິດຈຸດນ້ຳມັນໄດ້ປຶບ ເອົາຖິ້ມລົງໃສ່ນີ້ປັບ ແລ້ວກໍເອົາໝໍ້ມາຄ້າງ. ນີ້ກຳລັງລໍຖ້າເພິ່ນຢູ່ເນາະ ອ້າຍພີ່ເພິ່ນກຳລັງເດີນທາງມາ ແລ້ວເຮົາກໍ ໂອ້ ກິນກໍບໍ່ໄດ້ເດ້ ຍັງຄິດຮອດຄິດເຖິງຢູ່. ຕ້ອງຖ້າອ້າຍພີ່ເພິ່ນມາພ້ອມໜ້າພ້ອມຕາກັນກ່ອນ ແລ້ວເຮົາຈັ່ງຄ່ອຍວ່າກັນ. ແມ່ນ. ເນາະ. ແທນໆ ໂອ້ ຟົດລຽບຮ້ອຍພີ່ນ້ອງເນາະ. ເພື່ອຊິໄດ້ກິນກໍບໍ່ທຳມະດາເດ້ພີ່ນ້ອງເອີຍ. ຕ້ອງຈຸດໄຟຊະກ່ອນເນາະ ໃຫ້ມັນຮ້ອນຊະກ່ອນເນາະລູກພີ່ເນາະ. ໂອ້ ຈັດໄປ ນ້ອງຊາຍ ຈັດໄປກັບລູກພີ່ ຈັດໄປ. ມື້ນີ້ມາແລ້ວແຂກພິເສດຂອງບ່າວຕຸກມື້ນີ້ເນາະ. ຖືວ່າເພິ່ນມາແຕ່ວານນີ້ ແຕ່ເຮົາບໍ່ໄດ້ຖ່າຍຄລິບນຳ ເພາະວ່າຕ່າງຄົນຕ່າງວຽກ ບ່າວຕຸກກໍມາຄ່ຳ. ອ້າຍພີ່ເພິ່ນກໍເຈີກັນຢູ່ຕາມທາງ ແຕ່ວ່າບີບແກໃສ່ຢູ່ ບໍ່ຮູ້ວ່າເພິ່ນຊິຮູ້ຫຼືບໍ່. ເອ ຮູ້ບໍ່ວ່າອ້າຍບີບແກໃສ່ວານນີ້? ຮູ້ຢູ່ເນາະ. ຫາກໍມາແຕ່ແຈກເຄື່ອງຈາກບ້ານຕຸ້ມລີເນາະ. ມື້ນີ້ພິເສດແນ່ ສະບາຍດີຄັບ ພີ່ໆ FC ນ້ອງຕຸກນະຄັບ. ຄັບຜົມ ວິຖີລາວຄັບ. ໂດຍ ນີ້ຄືພີ່ຮັນແນ່ອອນທົວພີ່ນ້ອງເນາະ. ຫຼາຍຄົນອາດຊິຮູ້ຈັກດີ ເພາະວ່າເພິ່ນນີ້ຊິມັກໄປຖ່າຍຄລິບທາງພາກເໜືອແມ່ນບໍ່? ຄັບ. ທາງພາກເໜືອເນາະ. ຄັບ. ທາງພະມ້າບໍ່? ແມ່ນແລ້ວ. ແລ້ວກໍທາງ ຖ້າເປັນປະເທດລາວກໍຖ້າຈະແມ່ນທາງຈັງຫວັດໃດທີ່ອ້າຍໄປ? ແຂວງໃດ? ກໍຈິງໆ ໃນລາວກໍໄປທຸກແຂວງ. ໂອ້ ໄປທຸກແຂວງເນາະ. ໃຊ່. ມາເມືອງນອງກໍເຄີຍມາແຫຼະເນາະ? ມາເທື່ອໜຶ່ງ ແຕ່ໄມ່ເຈີນ້ອງຕຸກ. ອໍ ເພາະວ່າ ຕອນນັ້ນຍັງໄມ່ຮູ້ຈັກກັນ. ໄມ່ຮູ້ຈັກກັນ ກັບພີ່ແຂກກໍຍັງໄມ່ເຈີເລີຍຄັບ. ອໍ ພີ່ແຂກກໍເພິ່ງມາຮູ້ຈັກ. ຍັງໄມ່ຮູ້ຈັກກັນຫຼອກ. ຄຸຍກັນຢູ່ ແຕ່ວ່າຢ່າງເຊັ່ນ ຄຸຍກັບພີ່ແຂກເນີ້ຍ ຄຸຍກັນເສີຍໆ ກໍຄຸຍໄວ້ຫຼາຍທີກວ່າຈະເຈີກັນກໍນານຢູ່ຄັບ. ເພາະວ່າບາງທີເຮົາກໍຄິດວ່າດຽວພີ່ແຂກຕ້ອງທຳງານອະໄລເงี้ຍ ອາດຈະແບບອະໄລໄມ່ຕົງກັນເงี้ຍ ກໍເລີຍລອງມາຮ່ວມກັນທຣິບກັນໜຶ່ງ ແຕ່ວ່າລຸ້ນດຽວກັນນະຄັບ ກໍແບບໄປດ້ວຍກັນໄດ້ຄັບ. ໂອເຄຄັບ ນັ້ນແຫຼະ ກໍບໍ່ມີຫຍັງເດີ ມາເມືອງນອງເນາະ ຍິນດີຕ້ອນຮັບເນາະ. ໂອ້ ຄັບ. ຄອບຄົວບ່າວຕຸກຍິນດີຕ້ອນຮັບ. ຄັບ. ສ່ວນຫຼາຍກໍຊິມີແຕ່ອ້າຍແຂກ ແລ້ວກໍເອ ຄັບ. ມາ ອ້າຍນີ້ກໍມາຄັ້ງແລກເທື່ອດຽວເທົ່ານັ້ນເນາະ ແລ້ວກໍບໍ່ໄດ້ມາເລີຍ. ມາເຈີກັນລ່າສຸດ. ລ່າສຸດເລີຍກັບເອເນາະ ແລ້ວກໍຍິນດີຕ້ອນຮັບເດີເນາະ ສູ່ຄອບຄົວວິຖີລາວ. ຄັບ ເນາະ ຂອບຄຸນ ທີ່ເມືອງນອງ ມາກເລີຍນະຄັບ ເພາະວ່າຄິດວ່າໜ້າຈະມີທຣິບມາຢູ່ ເພາະວ່າພີ່ມາເນີ້ຍ ພີ່ມາແປັບດຽວ ພີ່ຊອບມາກເລີຍ ເພາະວ່າພີ່ດູພູເຂົາທີ່ລ້ອມຮອບເມືອງນອງເນີ້ຍ ໂອ້ ສວຍມາກ. ແຄ່ໄມ່ເຖິງກີ່ເປີເຊັນເອງ 1 ເປີເຊັນ 2 ເປີເຊັນເອງ. ອັນນີ້ແຄ່ 0.5 ຍັງໄມ່ໄດ້ອອກນອກເມືອງໄກນະ ຄັບ ແຄ່ຢູ່ໃນໂຊນທີ່ວ່າໃນເມືອງລັດສະໝີທີ່ໄມ່ໄກມາກ ຍັງຄລາສສິກ ຍັງໜ້າຄົ້ນຫາເงี้ຍ ແຕ່ວ່າຖ້າສົມມຸດວ່າຖ້າໄດ້ອອກໄປເລື້ອຍໆ ອະ ທີ່ນ້ອງຕຸກແບບໄດ້ໃຫ້ຂໍ້ມູນພີ່ອະ ຮູ້ສຶກວ່າມີອະໄລທີ່ໜ້າສົນໃຈກວ່ານີ້ເຍີະ. ຕ້ອງກັບມາ ຕ້ອງກັບມາຊ້ຳອະໄລເงี้ຍ. ພໍດີວັນເວລາພີ່ກໍນ້ອຍ ແລ້ວຕຸກກໍມີວຽກຫຼາຍເงี้ຍ ມັນກໍເລີຍແບບຍັງໄມ່ຕົງກັນ ແຕ່ວ່າອັນນີ້ເຮົາມາຮູ້ຈັກກັນ ແຕ່ວ່າຖ້າແມັດໜ້າເงี้ຍ ເຮົາອາດຈະໄດ້ເຈີກັນແບບເຕັມໆ ອະນະ. ຕ້ອງໄດ້ມາ ຕ້ອງໄດ້ມາ ຕ້ອງມາອີກຄັ້ງພີ່ແນ່ເນາະ. ນ້ອງນຸ່ງກໍຍິນດີຕ້ອນຮັບນັ້ນແຫຼະ. ຄັບ. ດຽວຊິພາໄປຖ່າຍຄລິບ ຫຼືວ່າສຶກສາວິຖີຊີວິດໃນຊົນນະບົດ. ຢູ່ທາງເມືອງນອງນີ້ສ່ວນຫຼາຍຈະເປັນເມືອງແຫ່ງຊົນເຜົ່າ. ຄັບ. ມີຊົນເຜົ່າກວມ 90 ເປີເຊັນ ເຫຼືອແຄ່ 10 ເປີເຊັນຈະເປັນຄົນລາວແທ້ ທີ່ຍ້າຍຖິ່ນຖານມາຈາກ ຍົກຕົວຢ່າງວ່າມາຕັ້ງເມືອງ ເຂົາຈະຍ້າຍມາຕັ້ງເມືອງຢູ່ນີ້ ແລ້ວກໍເອົາພະນັກງານຂຶ້ນມາປະຈຳ ແລ້ວກໍສ້າງຄອບສ້າງຄົວຢູ່ນີ້ເນາະ. ແລ້ວກໍປຸກ ເຂົາເອີ້ນວ່າຫຍັງ ສ້າງຖານຢູ່ນີ້ ແລ້ວກໍເລີຍປຸກເຮືອນປຸກຊານ ແລ້ວກໍມີຄອບມີຄົວ ແລ້ວກໍບໍ່ໄດ້ກັບບ້ານເລີຍ. ແລ້ວກໍມີວັດດຽວ ກໍຄືມີວັດດຽວໃນເມືອງນອງ ກໍຄືວັດບ້ານໜອງວິໄລ ເມືອງນອງ ແຂວງສະຫວັນນະເຂດ. ເຫຼືອຂອບເຂດລັດສະໝີຈາກເມືອງນີ້ອອກໄປນັ້ນກໍຄືຈະເປັນຊົນເຜົ່າໝົດເລີຍ. ຈະມີເຜົ່າມັງກອງ ແລ້ວກໍເຜົ່າຕະໂອ້ຍ ຄັບ ເຜົ່າປະໂກະ ເຜົ່າກະຕູ ເຜົ່າກະຕ່າງ ແລ້ວກະອາດຈະມີເຜົ່າບຣູເນາະ ປະສົມຢູ່ນຳ ເຊິ່ງວ່າທີ່ໄທເຂົາຊິເອີ້ນວ່າເຜົ່າຊ້ວຍ ເຜົ່າກະໂຊ້ ຄັບ ເຜົ່າກຸ້ຍ ອີ່ຫຍັງປະມານນີ້. ຄັບ. ຈະມີຢູ່ແຖວຈັງຫວັດສຸລິນ ສີສະເກດ ບຸລີລຳ. ຄັບ. ຖ້ານະຄອນພະນົມກໍຈະມີຢູ່ທີ່ອຳເພີຫຍັງເກາະ ແຖວບຣູນີ້. ອໍ ບຣູບໍ່ຢູ່ ອຳເພີທີ່ອ້າຍແຂກພາໄປ ຕິກຕອກ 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 ຂໍນຶກກ່ອນ ໂອເຄ ຂ້າມຜ່ານໄປກ່ອນ. ນັ້ນແຫຼະ ຊິມີປະມານນີ້. ຄັບ. ຄັບ ອັນນີ້ກໍເວົ້າຄ່າວໆກ່ອນເນາະ. ໜ້າສົນໃຈຄັບ. ຄັບຜົມ ກໍເອົາພວກກຸສຸມານ ກຸສຸມານ ປະມານນີ້. ດຽວຄືຢ່າງທີ່ນ້ອງຕຸກວ່ານະ ຄັບຜົມ ແຕ່ວ່າແບບກໍຄືທີ່ຕຸກເຄີຍໄປມາກ່ອນອະ ໂດຍ ພີ່ເຫັນຕຸກແລ້ວໃນຄລິບອະໄລເງີ້ຍ ໂດຍ ແຕ່ບາງທີກໍໄມ່ໄດ້ເຫັນຕົວ ຕົວຈິງ ຕົວຈິງ ຫຼືໄມ່ໄດ້ແບບໄດ້ຍິນແຕ່ສຽງເງີ້ຍ ເພາະວ່າໃນລາວເນີ້ຍກໍຄື ກໍຈະມີແນວທີ່ຕຸກທຳມາຫຼາຍ ແຕ່ວ່າຈະເປັນແນວແອັດເວັນເຈີເນີ້ຍຈະມີນ້ອຍຢູ່. ອໍ ໃຊ່ຄັບ. ຍັງມີຕຸກແລ້ວເປັນແນວແອັດເວັນເຈີເລີຍ. ພີ່ຊອບຢູ່ແລ້ວ ຊອບແນວດຽວກັບຕຸກ ແລ້ວກໍເຫັນຕຸກໄປກໍໜ້າສົນໃຈມາກ ແຕ່ວ່າບາງທີເຮົາກໍໄມ່ກ້າທັກເໝືອນກັນ ເຮົາກໍໃຫ້ຄວາມເກງໃຈເງີ້ຍ ເພາະວ່າເຮົາມາທັກກັນແບບໂດຍທີ່ບໍ່ຮູ້ຈັກກັນ ບາງທີຕຸກກໍອາດຈະແບບ ບາງທີພີ່ຄິດວ່າໄມ່ໄດ້ມີໃຄຮູ້ຈັກພີ່ທຸກຄົນຫຼອກ ອາດຈະໄປມອງຜ່ານໆໄປເງີ້ຍ ພີ່ກໍເລີຍແບບໄວ້ແບບເຮົາມີໂອກາດໄດ້ເຈີກັນຄັ້ງໜຶ່ງ ແບບໄດ້ທຳຄວາມຮູ້ຈັກກັນກ່ອນ. ຄັບຜົມ. ແລ້ວມີຄັ້ງຕໍ່ໄປເນີ້ຍ ຄືເຮົາຄ່ອຍແບບໄປຮ່ວມທຣິບດ້ວຍກັນແບບເຕັມໆເງີ້ຍ. ໄດ້ຄັບ ໄດ້ຄັບ ຍິນດີຕ້ອນຮັບ. ສຳລັບຜົມບໍ່ມີບັນຫາ ຈະນ້ອຍຫຼືໃຫຍ່ນັ້ນນີ້ກໍຄື ດ້ວຍຄວາມທີ່ວ່າເປັນຕຸກ ກໍຄືຍິນດີຕ້ອນຮັບໝົດ ບໍ່ວ່າຈະເປັນຝັ່ງໄທຝັ່ງລາວເນາະ ຍິນດີຕ້ອນຮັບໝົດ. ນິໄສຜົມງ່າຍໆ ສະບາຍ ນີ້ແຫຼະ ຢ່າງພີ່ແຂກນີ້ແຫຼະ ມີອະໄລກໍກິນດ້ວຍກັນພີ່. ຄັບ. ເລື່ອງອາຫານການກິນເນາະ ກໍຖ້າໄມ່ ກິນເກືອ ຄັບ. ຖ້າຂາດຕົກບົກຜ່ອງຕ້ອງຂໍໂທດຂໍອະໄພເດີ. ດີມາກເລີຍ. ອາຫານກໍຊິປະມານນີ້ ບໍ່ມີອີ່ຫຍັງຫຼາຍ ຖ້າເຮົາມັກ ຄັບ ກິນຫຍັງກໍກິນໄດ້ ເອົາງ່າຍໆຊະ ຄັບ ສະບາຍໆ. ຄັບ. ແຕ່ເລື່ອງຖ່າຍທອດວິຖີຊີວິດ ເລື່ອງຄວາມຮູ້ຫຍັງຕ່າງໆນີ້ ດຽວເຮົາມາແຈມກັນ. ຄັບ. ເນາະ ແຈມກັນ. ດີຄັບ ດີຄັບ. ເອົ້າ ແຕ່ຕອນນີ້ເຊີນຄັບ. ອໍ ຄັບ. ພູດເຍອະແລ້ວ ຜົມພູດເຍອະແລ້ວ. ໄຟດັບແລ້ວ. ໄຟດັບແລ້ວ. ພີ່ກໍໄດ້ເປັນຄວາມຮູ້ດ້ວຍ ພີ່ກໍໄມ່ຮູ້ ພີ່ມາແບບຄັ້ງສອງຄັ້ງ ພີ່ໄມ່ຮູ້ວ່າຍັງໄງ ພີ່ກໍມີຂໍ້ມູນນ້ອຍ ຕ້ອງໃຫ້ຄົນທ້ອງຖິ່ນບອກຄັບ. ໄດ້ຄັບ ກິນກ່ອນຄັບ ເພາະວ່າເມື່ອວານກໍ ໂອ້ ຈັດໜັກຢູ່ ກໍເລີຍອັນນັ້ນໄປໜ່ອຍ ເລີຍບໍ່ໄດ້ໄປນຳມື້ນີ້. ໄມ່ເປັນໄລ. ນັ້ນລະ ນັ້ນລະ ເອົາແລ້ວ ໄຟດັບແລ້ວ. ມາເຖິງແລ້ວກໍແຮັບປີ້ແລ້ວ. ໂອເຄ. ໂອເຄ ມາເຖິງອະ. ຈັດໄປລູກພີ່ ຜັກຍັງຢູ່ ມື້ນີ້ຕາຜັກເດ້ເອົາມາ ຈັດໄປ ເອົາລົງຢູ່ບໍ່ຜັກນີ້ ເອົາໝົດກ່ອນເນາະ. ລົງກໍໄດ້ຄັບ. ຄ່ອຍໆກິນໄປ ຄ່ອຍກິນໄປ. ຄ່ອຍໆເນາະ ຈັດໄປເລີຍ. ມື້ນີ້ຄືເນື້ອງົວນີ້ເນາະ ເນື້ອງົວ ແລ້ວອາຫານຄືກັບຜູ້ມັກເດີພີ່ນ້ອງເດີ. ຄັບ. ງົວນີ້ ງົວອະໄລດ້ວຍ ງົວກີ້ນະ. ງົວນ້ອຍ ໆ ຕົວເລັກໆອະ. ງົວຕົວເລັກ ໆ ທີ່ເຮົາເຫັນຕາມຖະໜົນໃຊ່ໄໝຄັບ? ອໍ. ຄັບຜົມ ນັ້ນແຫຼະ. ເຊັ່ນ ບໍ່ເອກເຄີຍເວົ້າແລ້ວຕອນຫິວເຂົ້າ. ພີ່ຖາມໜ່ອຍໄດ້ໄໝຄັບ? ໂດຍ. ງົວກີ້ເນີ້ຍກັບງົວໃຫຍ່ເນີ້ຍຕ່າງກັນຍັງໄງ? ຖ້າສົມມຸດງົວໃຫຍ່ເນາະ ງົວໃຫຍ່ທີ່ປະເທດລາວນີ້ສ່ວນມາກຈະ ບໍ່ມີ ບໍ່ຄ່ອຍມີ ເຂົາເຈົ້າຈະບໍ່ຄ່ອຍໄດ້ລ້ຽງ. ຖ້າຍົກຕົວຢ່າງວ່າ ທີ່ໄທກໍເອີ້ນວ່າງົວພັນ ເຫັນບໍ່? ອໍ ງົວພັນ. ລາວເອີ້ນງົວ ໄທເອີ້ນວົວ. ອໍ ຄັບ. ງົວພັນກໍຄືເຂົາເຈົ້າຈະໃຊ້ຫົວອາຫານຫຍັງຕ່າງໆ ສ່ວນຫຼາຍນີ້ກໍຈະມີຢູ່ຟາມງົວຢູ່ໃນລາວ ແຕ່ວ່າຈະເປັນຟາມທີ່ວ່າເຂົາເຈົ້າສົ່ງຂາຍອອກຕ່າງປະເທດ ຄັບ ອີ່ຫຍັງປະມານນີ້. ແຕ່ສ່ວນຫຼາຍນີ້ຄົນລາວຈະນິຍົມກິນງົວກີ້ ງົວນ້ອຍນີ້ ຄັບ ເພາະວ່າລົດຊາດມັນຈະບໍ່ຄືກັນ ຄັບ ມັນຈະແຊບກວ່າ ຫຼືວ່າອະລ່ອຍກວ່າ. ແຊບມາກໆ. ຄັບ. ງົວນີ້ນະ ແລ້ວກໍມັນອີກຢ່າງໜຶ່ງກໍຄືມັນຈະປອດສານພິດເນາະ ເພາະວ່າເຮົາບໍ່ໄດ້ໃຊ້ຫົວອາຫານ ບໍ່ໄດ້ໃຊ້ອີ່ຫຍັງເລັ່ງມັນໃນການຈະເລີນເຕີບໂຕ ກໍຄືມັນກິນຫຍ້າ ກິນວັດຖຸດິບທີ່ເກີດຈາກທຳມະຊາດ ທີ່ເປັນໂປຣຕີນ ທີ່ເຮັດໃຫ້ເຮົາກິນເຂົ້າໄປແລ້ວມັນມີຄວາມອະລ່ອຍ ລົດຊາດ ຄັບ ໄປໃນໂຕ ຫຼືວ່າເປັນເອກະລັກຂອງງົວນ້ອຍ ຄັບ ອີ່ຫຍັງປະມານນີ້ອ້າຍ. ຢ່າງນີ້ຖ້າກິນຈຸນີ້ຄືແບບ ໂອ້ໂຫ ແນ່ນອນ. ໂອ້ ຖາມນີ້ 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 ຖາມສອງຄົນນີ້. ເນື້ອແລ້ວພໍ ຈຸໄດ້ເລີຍ. ມັນ ໄຂມັນອະໄລເງີ້ຍ ຄື ຄັບ ໜ້າຈະອະລ່ອຍນະ. ຈຸໄດ້ ຄັບ ໄມ່ໄດ້ລອງ. ດຽວທີ່ນີ້ອະ ທີ່ນີ້ມັນຢ່າງນີ້ ຖ້າໃນເມືອງມັນອາດຈະ ຖ້າເຮົາໄປໄມ່ທັນນູ້ນນີ້ນັ້ນ ອາດຈະບໍ່ໄດ້ຂອງສົດ ແຕ່ຢູ່ນີ້ກໍຄືໄປເອົາຢູ່ໂຮງງານເລີຍ ເຊືອດເລີຍກໍໄດ້ ຫຼືວ່າເຮົາສັ່ງໄວ້ແລ້ວເຮົາໄປຈອງເອົາເລີຍ. ຢ່າງລອງສັ່ງເສືອຮ້ອງໄຫ້ອະໄລ ໄດ້ໝົດຄັບ ໂອ້ ໄດ້ໝົດເລີຍ ເສືອຮ້ອງໄຫ້ບໍ່ ຫຼືວ່າອີ່ຫຍັງ ໄດ້ໝົດ. ໄປບໍ່ລະ? ໄດ້ໝົດ ໄດ້ໝົດ. ຢ່າງນີ້ ຄັບ ຢ່າງນີ້ເຂົາ ໂຮງງານທີ່ເຂົາທຳຕອນກາງຄືນ ຫຼືວ່າຕອນກາງວັນເນາະ? ມັນກໍແລ້ວແຕ່ ເພາະວ່າທີ່ນີ້ຂຶ້ນກັບການຕະຫຼາດ ຖ້າສົມມຸດວ່າ ບາງທີເຂົາກໍປະມານສາມໂຕກໍມີ. ເຂົາຈະເອົາລົງເຟສລົງອະໄລປະມານນີ້ຫັ້ນນະ ວ່າມີເນື້ອງົວຂາຍເດີ ປະມານເທົ່ານີ້ໂມງ ເທົ່ານີ້ໂມງ ແລ້ວເຮົາກໍຮູ້ວ່າໂຮງງານມັນບໍ່ແມ່ນໂຮງງານໃຫຍ່ອ້າຍ ມັນເປັນແບບຍ່ອມເຍົາ ກໍຄືແບບຢູ່ບ້ານຜົມບໍ່ ຄືຈັ່ງຊີ້ແຫຼະ ແລ້ວກໍຢູ່ທາງດ້ານຫຼັງທີ່ເຂົາເຈົ້າທຳກັນເອງສອງສາມຄົນ. ຄັບ ແລ້ວເຮົາກໍເຂົ້າໄປເອົາເລີຍ ແບບຍ່ອມໆຫັ້ນນະ. ໂອ້ ປະມານນີ້ ແລ້ວເຮົາກໍສາມາດເຂົ້າໄປເອົາໄດ້ ມັກອີ່ຫຍັງປາດໄດ້ເລີຍ. ເສຍດາຍນະ. ປະມານນີ້. ໄມ່ເສຍດາຍຫຼອກ ຄືດູທີແລກນີ້ຈະກິນຊອຍຈຸເລີຍ ແບບ ໂອ້ ຢາກກິນພວກເສືອຮ້ອງໄຫ້ ເພາະວ່າພີ່ກໍ ໄອ້ພວກມັນມະພ້າວນະ ພີ່ກໍເປັນຄົນຊອບກິນ ປະມານນີ້. ໂອ້ ແຕ່ໃນລາວນີ້ພີ່ກໍກິນ ກິນຢູ່ ແຄ່ຄັ້ງສອງຄັ້ງເອງ ເພາະວ່າສ່ວນໃຫຍ່ກໍໄມ່ໄດ້ໄປດູຕອນທີ່ເຂົາກິນສົດໆ ສ່ວນໃຫຍ່ກໍໄປດູຕາມຂຽງ. ອໍ ຢ່າງເງີ້ຍ ຖ້າມີບ່າວຕຸກເງີ້ຍ ຄັບ ແລ້ວສັ່ງມາກິນດ້ວຍກັນໄດ້ ກໍມັນກໍໜ້າຈະແຊບ. ຄັບຜົມ. ດຽວປະມານເນີ້ຍ ເພາະເປັນເນື້ອສົດໆ ອະລ່ອຍ. ດຽວຖ້າມີໂອກາດເວລາ ຖ້າສົມມຸດ ດຽວຜົມໂທຄຸຍກ່ອນ ຖ້າສົມມຸດໄດ້ ຜົມຈະ ກ່ອນເດີນທາງກັບ ຜົມຈະເອົາໄປທຳກິນທີ່ສວນກໍໄດ້ ສວນພໍ່ເຖົ້າ ຈະໃຫ້ໄປດູສວນໄປດ້ວຍ. ຄັບ ຄັບ ກໍຄືສວນພໍ່ເຖົ້າ ທີ່ເພິ່ນຢູ່ພຸ້ນເລີຍ ປະຈຳຢູ່ພຸ້ນ ມີລ້ຽງງົວ ລ້ຽງເປັດ ລ້ຽງໄກ່ ຄັບ ມີສວນຫວາຍ ໄປຕັດຫວາຍມາເຜົາສົດໆກິນໄດ້ເລີຍ ແລ້ວກໍເຂົາ ພໍ່ເຖົ້າປູກກະຕ໊ອບໄວ້ແລ້ວ ຄັບ ຄັບ ເອໄປແລ້ວ ຄັບ ພີ່ແຂກໄປແລ້ວ ໄປທຸກຄັ້ງເມົາທຸກ ເມົາທຸກຄັ້ງ ໄປກໍເມົາ ໄປກໍເມົາ ແຕ່ວ່າມັນຈະເສບດູດດື່ມບັນຍາກາດ ແບບ ຄັບ ສູດເອົາບັນຍາກາດທີ່ສົດໃສປອດໂປ່ງ ຄັບ ຢູ່ນັ້ນມັນຊິຕ່າງຈາກໃນເມືອງຫຼາຍອ້າຍ ຖ້າສົມມຸດໃຜມັກໃນທຳມະຊາດ ຄັບ ຕົກປາຕົກຫຍັງກໍໄດ້ ດຽວນີ້ກຳລັງປ່ອຍປາ ກຳລັງຍັງບໍ່ທັນໃຫຍ່ເທື່ອ ດຽວອ້າຍມາງວດໜ້າ ບາງທີອາດຈະໄດ້ກິນ ຄັບ ໄດ້ຄັບ ຍິນດີຄັບ ກິນໄປດ້ວຍພີ່ ກິນໄປດ້ວຍ ຄັບ ຄັບ ນີ້ລະອາຫານບ້ານເຮົາງ່າຍໆ ໂອ້ ດີໃຈຫຼາຍເດີທີ່ອ້າຍພີ່ເດີນທາງມາຫາ ໂອ້ຍ ດີໃຈ ຄິດວ່າຊິບໍ່ໄດ້ເຈີກັນເລີຍເດ້ ເພາະວ່າຍັງຢູ່ແຕ່ໄທພຸ້ນເນາະ ພີ່ແຂກໂທຫານະ ຄັບ ຄິດວ່າຊິບໍ່ໄດ້ເຈີແລ້ວ ແລກອະ ແຜນນະເປັນໄປຕາມນັ້ນ ແລ້ວຂ້າມມາກໍໄມ່ເປັນໄປຕາມນັ້ນ ແລ້ວກໍປັບສະພາບ ປ່ຽນທຸກວັນ ປັບສະພາບໃຫ້ມັນທັນ ໄມ່ມີອະໄລ ໄມ່ມີອະໄລແນ່ນອນ ໃຊ່ ໄມ່ແນ່ນອນ ກົດເກນທີ່ແນ່ນອນ ຕາມນັ້ນແຫຼະ ຕາມໜ້າງານ ນັ້ນແຫຼະ ກໍຄືນ້ອງນີ້ລະ ແຜນງານໄວ້ມື້ອື່ນຊິພາໄປນັ້ນໄປນີ້ລຽບຮ້ອຍ ຕື່ນເຊົ້າມາກົດເກນປ່ຽນປັບໂລດ ມີການປ່ຽນແຜນພີ່ນ້ອງເນາະ ກໍຄືບໍ່ໄດ້ໄປນຳອ້າຍພີ່ເພິ່ນທັງສາມ ເພາະວ່າເມື່ອຍພີ່ນ້ອງເນາະ ເມື່ອຍຫຼາຍ ເພາະວ່າຫາກໍມາແຕ່ໄທ ແລ້ວກໍເຂົ້າລາວອີກ ໄປວັງວຽງ ໄປເມືອງເຟືອງ ໂອ້ຍ ຫຼາຍບ່ອນຫຼາຍທີ່ ແລ້ວກໍໄປບໍລິຈາກຂອງ ໄດ້ທັງຄວາມສຸກເນາະ ທີ່ໄດ້ເຫັນນ້ອງໆເພິ່ນມີຄວາມສຸກໄປແຈກຂອງ ແຕ່ອ້າຍພີ່ເພິ່ນມາບໍ່ທັນກໍບໍ່ເປັນຫຍັງ ເລົ່າສູ່ກັນຟັງ ໂອກາດໜ້າດີໆ ເຮົາຈະໄດ້ມາເຈີກັນ ແລ້ວກໍສ້າງຄອນເທັນເນາະ ໃຫ້ເປັນເອັນເຕີເທນ ໃຫ້ມີຄວາມສຸກ ໃຫ້ທ່ານຜູ້ຊົມທີ່ເຂົ້າມາຕິດຕາມຮັບຊົມໄດ້ມີຄວາມສຸກພີ່ນ້ອງ ແຕ່ສຳລັບມື້ນີ້ກິນເຂົ້າກິນນ້ຳຊະກ່ອນເດີ ມື້ນີ້ ມື້ອື່ນນີ້ໄປໃສ ມື້ນີ້ ແຜນພรุ่ງນີ້ ກໍຕັ້ງໃຈກັບພີ່ແຂກອະ ເມື່ອວານຕັ້ງໃຈວ່າຈະໄປຊົນນະບົດໃຊ່ໄໝຄັບ ຄັບ ແຕ່ຄຣາວນີ້ມັນມີວັນເວລາທີ່ຈຳກັດ ກໍອາດຈະເດີນທາງໄປເສັ້ນທາງບົວລະພາ ອໍ ດຽວດູພรุ่ງນີ້ອີກທີຄັບ ພรุ่ງນີ້ອາດຈະປ່ຽນຕອນເຊົ້າກໍໄດ້ ພີ່ແຂກອາດຈະປ່ຽນຕອນເຊົ້າ ໄດ້ ໄມ່ມີອະໄລແນ່ນອນຄັບ ໄດ້ຄັບ ຕາມໜ້າງານເລີຍຄັບ ຖ້າສົມມຸດວ່າເດີນທາງກັບ ກໍຜົມກໍໄມ່ມີບັນຫາ ແຕ່ຖ້າສົມມຸດວ່າຍັງໄມ່ເດີນທາງກັບ ປ່ຽນແຜນປຸບ ບ່າວຕຸກເອີຍ ໄມ່ໄດ້ກັບເລີຍເດີ ຈະຢູ່ຕໍ່ອີກ 1 ວັນ ໂອເຄ ດຽວຜົມມີແຜນງານໄວ້ແລ້ວ ພรุ่ງນີ້ເຮົາຈະໄປຊົນນະບົດກັນ ໄດ້ຄັບ ເດີນທາງທ່ຽວຊົນນະບົດເລີຍ ເພາະວ່າໄດ້ ໄໜໆກໍໄດ້ມາແລ້ວ ຖ້າສົມມຸດວ່າບໍ່ໄດ້ໄປໃສ ໄດ້ ໄດ້ ຖ້າສົມມຸດວ່າບໍ່ໄດ້ເມືອ ບໍ່ໄດ້ກັບທາງບົວລະພາ ເພາະວ່າຜົມກໍ ມັນຈັກຊິວ່າຈັ່ງໃດ ຄັນຊິເດີນທາງໄປນຳກະ ເພາະວ່າອີກປະມານ 2-3 ມື້ນີ້ ເຂົາຈະມີງານບຸນເທດສະການກິນງະ ທີ່ຕາໂອ້ຍເຂົາຮຽກວ່າກິນງະ ໂອ້ ໜ້າສົນໃຈ ຟັງດູນະ ມັນມີຊ່ອນເລັ້ນນະ ງະ ງະ ແຕ່ວ່າຢ່າໄປແປຢ່າງອື່ນເດີ ກໍຄືເປັນງານເທດສະການກິນເຂົ້າໃໝ່ ກິນເຂົ້າໃໝ່ ຈາກທີ່ເຂົາຮູດເຂົ້າເນາະ ເກັບກ່ຽວຜົນຜະລິດທຸກຢ່າງທີ່ໄດ້ທີ່ສວນມາປຸບ ແລ້ວກໍຈະມາທຳພິທີນີ້ຂຶ້ນມາ ແລ້ວໃຄເປັນເຂີຍ ຢ່າງຜົມເຂີຍຕາໂອ້ຍກໍຕ້ອງໄດ້ກັບໄປ ອໍ ເພື່ອເຂົາຈະມີເຮົາ ແຕ່ເຂີຍນີ້ ວັນນັ້ນກໍຄືເຂີຍຖືກຫວຍ ຖືກຫວຍຍັງໄງຮູ້ໄໝ? ກໍຄືໄປວັນນັ້ນນະ ຈະມີສາວໆມານັ່ງລ້ອມຮອບ ອໍ ເຂີຍ ພໍ່ເຖົ້າຈະຈັດໃຫ້ເລີຍ ອໍ ທັງສອງຂ້າງ ຢາກຫອມ ອັນນີ້ຂໍອະນຸຍາດເດີ ຢາກຫອມ ຢາກກອດ ຢາກຫຍອກ ເອຈະຢູ່ແລ້ວ ຈັບໄດ້ ປະມານນີ້ ເຮົາຍັງໄມ່ໄປໄຫນຄັບ ແຕ່ວ່າເຮົາຈະທຳເກີນເລີຍນູ້ນນີ້ນັ້ນໄມ່ໄດ້ ໃນນາມກໍຄືຢາກໃຫ້ ວັນນັ້ນກໍຄືພໍ່ເຖົ້າຢາກໃຫ້ຝ່າຍເຂີຍນີ້ມີຄວາມສຸກ ມີຄວາມສະໜຸກສະໜານໃນງານເທດສະການຂອງຊົນເຜົ່າເຂົາ ຄັບ ແລ້ວກໍເຂົາຈະມີ ມີອະໄລຄັບພີ່ຕຸກ? ຮະ? ເຂົາມີອະໄລຄັບ? ໂອ້ ຂໍໂທດ ຂໍໂທດຄັບ ໄປໄຫນ? ຮ້ອງຜູ້ນີ້ ໂອ້ ໂອ້ ໄປໃສເນາະ ໄປໃສເນາະ ມາເດີ ແລ້ວກໍເລີຍຈະມີງານອັນນີ້ຂຶ້ນມາ ຄັບ ແລະເຂົາຈະມີໄກ່ ມີໄກ່ຄົນລະຕົວ ເອົາອອກມາໃຫ້ ແລ້ວກໍຈະມີ ຂໍອະນຸຍາດທີ່ພູດອອກສື່ ມີເບຍ ມີເບຍຄົນລະລັງສອງລັງກໍແລ້ວແຕ່ ເຂົາຈະຍົກມາໃຫ້ເຂີຍ ຄັບ ແລ້ວກໍເອົາມືອ່ອນມາເຍັ້ນເບຍເຍັ້ນອະໄລໃຫ້ ແຕ່ເຮົາຕ້ອງ ແລ້ວເຮົາກໍ ແລ້ວເຮົາກໍຕ້ວຍ ໂອ້ ໄມ່ໃຊ່ ເຮົາກໍຕ້ວຍຢ່າງນີ້ ແບບນີ້ ປະມານນີ້ ຫຍອກໄດ້ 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 ແຕ່ຫ້າມເກີນເລີຍ ນະ ຫຍອກໄດ້ ແລ້ວກໍ ເຮົາກໍຕ້ອງກະເປົາໜັກນິດໜຶ່ງ ວັນນັ້ນນະ. ຄ້າຍໆຢູ່ງານລະບືບໃຊ່ປ່ະ ທີ່ເຮົາໄປດູ ຄັບ ຄັບຜົມ ປະມານນັ້ນ ປະມານນັ້ນ ແລ້ວກໍຊິ ແຈກທິບໜ້ອຍ ແບບວ່າມັນເປັນປະເພນີ ຍົກຕົວຢ່າງວ່າມີຜູ້ສາວມານັ່ງໃຫ້ກໍເນາະ ກໍຕ້ອງແຈກທິບ ຍົກຕົວຢ່າງວ່າຕອນເຮົາຈະລຸກເນາະ ມີໄກ່ ມີອະໄລທີ່ເຂົາເອົາມາ ມີເບຍ ມີອະໄລ ເຮົາມີເງິນ ຍົກຕົວຢ່າງວ່າ 100,000 ກີບ 200,000 ເຮົາກໍເອົາໃຫ້ ກ່ອນເຮົາຈະກັບມານະ ນ້ຳໃຈເດີ ໄມ່ມີອະໄລ ນ້ຳໃຈປະມານນີ້ ແຕ່ເຂົາຈະມີໝົດຄົບທຸກຢ່າງເລີຍທີ່ເອົາມາໃຫ້ເຮົາ ອາຫານໃນພິທີຢ່າງນັ້ນ ເປັນການແບບວ່າເປັນການແບບວ່າເຮົາໄມ່ຂໍຕົງໆ ແຕ່ເຮົາມີອະໄລຫຼາຍໆຢ່າງ ແລ້ວເຮັດໃຫ້ເຮົານີ້ຮູ້ສຶກປະທັບໃຈ ແລ້ວເຮົາກໍຢາກຊ່ວຍເຂົາເລັກໆນ້ອຍໆ ບໍ່ມີກໍບໍ່ເປັນຫຍັງ ເຮົາບໍ່ຈຳເປັນຕ້ອງວ່າຫຼາຍ ຫຼວງຫຼາຍ ອ້າຍ ປະເພນີອັນນີ້ແປກໆ ກໍຈະມີປະມານນີ້ສຳລັບງານກິນງະ ແຕ່ຖ້າຢາກຮູ້ເລິກກໍຄືຕ້ອງໄດ້ມາສຳຜັດດ້ວຍຕົວຈິງ ມັນຈຶ່ງຈະຮູ້ ເພາະວ່າງານຂອງຊົນເຜົ່ານີ້ເປັນງານອີ່ຫຍັງທີ່ແປກໆ ຫຼາຍສິ່ງຫຼາຍຢ່າງ ຄັບຜົມ ແຕ່ຖ້າງານລະປືບນີ້ ດຽວເທດສະການໃກ້ຈະເຖິງ ຜົມຈະແພນອີກທີ ຖ້າພີ່ແນ່ມາດ້ວຍກໍຄືນີ້ແຫຼະ ມາໄດ້ກໍມາທັງໝົດເລີຍ ດຽວຈະພາໄປສຳຜັດ ໄມ່ມີບັນຫາ ແຖວນີ້ຜົມເຂົ້າເຖິງ ຄວາມໝາຍກໍຄືຜົມເຂົ້າເຖິງປະຊາຊົນທ້ອງຖິ່ນໄດ້ ເພື່ອໃຫ້ເຮົານີ້ໄດ້ສືບສານເລື່ອງລາວວັດທະນະທຳຂອງຊົນເຜົ່າ ໃຫ້ໄດ້ສຶກສາຮຽນຮູ້ ໃຫ້ຄົນລຸ້ນໃໝ່ນີ້ໄດ້ຮຽນຮູ້ ບາງທີຖ້າສົມມຸດວ່າເຮົາໄມ່ເຜີຍແຜ່ ເຮົາໄມ່ໄປຖ່າຍຄລິບ ທຳຄລິບຢ່າງເງຍ ອະນາຄົດເບື້ອງໜ້າ ຖ້າຄົນເຖົ້າຄົນແກ່ໝົດໄປແລ້ວ ໄວລຸ້ນກໍຈະລືມປະເພນີດັ້ງເດີມຕົວນີ້ໄປ ແຕ່ນີ້ສາມາດດູໃນຄລິບເຮົາໄດ້ ທຸກໆຊ່ອງທາງເລີຍ ຢ່າງພີ່ຮັນແນ່ ພີ່ເຂກ ແລ້ວກໍນ້ອງເອເນາະ ຫຼາຍໆຄົນທີ່ໄປຖ່າຍ ເຮົາສາມາດໄປດູ ມາສຶກສາຮຽນຮູ້ວ່າ ຜູ້ເຖົ້າຜູ້ແກ່ເຂົາທຳມາຍັງໄງ ປະເພນີຢ່າງນີ້ ຢ່າງນີ້ ຢ່າງນີ້ ປະມານນີ້ ພີ່ຮັນແນ່ ຄັບຜົມ ເນາະ ຢ້ຽມມາກ ໂອເຄ ປະມານນີ້ ໂອເຄ ຕາມສະບາຍເລີຍບັດນີ້ ໂອ້ ຄັບ ທຽນຈົນດັບເລີຍ ດັບນະ ຮຽບຮ້ອຍເລີຍ ເວົ້າຈົນທຽນດັບ ເວົ້າຈົນທຽນດັບ ມຶງຊິເວົ້າຫຍັງກະເດຍກະດໍ ຕຸກເອີຍ ມັນກະລາຍໄປຢູ່ນະ.